မင်္ဂလာပါ Saint Chee Film Production မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးစင်အထောက်နဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်တခိုင်တော့ရငါတို့တွေနှက်ရှင်စောသွားလို့မဖြစ်သေးဘူးအရေးကြီးတဲ့ကိစ္စတခုပေါ်လာပြီကွာဘုရားတခိုးကြီးတခိုးကျန်မင်းอ่ะငါ့ဘုရားမှာမင်းอ่ะချန်ထားပါဟုတ်ပါဟမ်မဟုတ်ပါဘူးကွာဟိုငါတို့ခိုးထားတဲ့ပြည့်စုံလူရွာတွေရလူတယောက်တော့ပြီးသွားလို့ရှိပလိကိုသွားတိုင်မှာဆိုငါဒီမှာရင်လာဖွက်တာပါကွာမင်းကအစိုးရပြောလို့ကွာဒီပစ္စည်းကမင်းနိုင်ငံနဲ့နှစ်ယောက်ဆိုင်တဲ့ပစ္စည်းတွေကွာငါလည်းလာပြောမလို့လို့ကွာဟိုဒီနေရာကလူရှိနေတယ်ငါဒီမှာဒီကိုရင်လာခဲ့တာကွာတော်တယ်မှာကွာခိုးတဲ့ဖွက်ထားတဲ့နေရာမှာမင်းကျွမ်းကျင်ပြီမဲ့လိမ်တဲ့ညာတဲ့နေရာမှာတော့မင်းတော်ညံ့နေတော့ဟဲကွာဒါပေမဲ့မင်းမျက်လုံးတွေကလိမ်လို့မရဘူးဖြစ်နေတယ်ကွာဆရာကြီးကြီးတဲ့စကားရှောက်ပြောမနေလို့ကွာငါလည်းကောင်းမဲ့ဒီလိုလောက်ခဲ့တာပဲကွာမင်းမကျင်လည်းနေကွာမင်းပြောတဲ့စကားတွေပါကွာနောက်မဆိုဒီပစ္စည်းတွေမင်းမရှိတော့ပါဘူးမသိတော့ပါဘူးဆိုပြီးတော့မင်းပြောမယ်မလားမလိမ်တော့ပါမလားမင်းကလေမစားကောင်းတဲ့အသေးကိုမစားရက်ကွာမင်းတစ္ဆာမရှိတဲ့ကောင်ကွာအေးကွာအဲ့ဒါဘာဖြစ်လဲပြောအေးမင်းတော့ကောင်ကတစ္ဆာမရှိတဲ့ကောင်ငါတို့တခိုးလောကမှာမင်းကိုရှင်းထားဦးရကွာကျင်းတော့ပွဲတော်လာတယ်ပြီးတယ်လို့ခြံထဲမှာလာပြီးတော့သင်ပွဲဝင်ပြီးတာကိုအင်းမင်းဘာမင်းဘာဘာဘီယာလာကြီးကြောင်ယောဝါဝါဆာနာရလုံးစုံများစွာတတဝါချမ်းသာကိုစိတ်ရဲပါစေဥပယံမေကင်းစင်ဝိညာဉ်ဤကြပါသည်ဝိနေနီနေနှထွေများစွာတတဝါချမ်းသာကိုစိတ်ရဲပါသည်ဥပယံမေကင်းစင်ဝိညာဉ်ဤကြပါသည်ရှေတူအလတ်သုံးရက်ခန္ဓာတတဝါချမ်းသာကိုစိတ်ရဲပါသည်ဥပယံမေကင်းစင်ဝိညာဉ်ဤကြပါသည်
Lua chen chen le pa chen kien shin cha ma si. A chen te chen a chen chen kien shin cha ma si. Sen ye lo chen a chen chen kien shin cha ma si. Pya de bhi rao ma di. Pya de bhi rao ma pa sa no gari ba sa yin ji go yang cha yue. Pya de chang sa ta da na yi a thao pan phi si mi. Kudu ka mu miya go piu lo chen ma di pya. ตุรกองเสียกองเมียเนี่ยอเมียนสงตรีปยาสิปยาอาลองจะจาตะเมียกุโตอเมียอเมียอเมียชูรอมูจาบากงเนาะอาลองจะจาตะเมียกุโตอเมียอเมียอเมียชูรอมูจาบากงเนาะ จุดุสกาเนี่ยเปียวมีครับมาครับคุณน่ะตารุขอสุเนี่ยอาจารย์ก็ให้ไปพูดไปทางนั้นเข้าไปเลยตราเตยาทัดตันมาเนี่ยอาจารย์ไปวินเนี่ยจุดุว่าตารุไม่ขอไปเนี่ยครับอดีตอ่ะใส่ไปแล้วใช่มั้ยเนี่ยไปวินเนี่ยเฉยๆตารุขอสุနိုင်เนี่ยตัวเองชื่อตัวตารุไม่ขอสุနိုင်เนี่ยตัวเองได้ชื่อแต่มาคือคือได้ผู้ตัวกลางนี่ ดังนี้คุณน่ะอกูเปล่าไหมสว่าไม่แน่นอนดิฉันโหดิอ่ะญีมาทารุยอกีเวบีตาธนาปุ่นี่แหละปู่กูสู่ล่ะจี้ไล่ตาเนี่ยตีตาไปได้แม้ญีมามาอักแค่ๆทุกข์ရှိနေแม้လို့အခုထင်ပါတယ်ဖြစ်နိုင်အဲ့ဒီအခက်အခဲကိုကုညီပေးခြင်းပါတယ်အကိုတို့ဘက်ကအခကျင်းကိုလုံးဝမရှိပါဘူးကျုပ်ဆရာအောင်မြတ်တာနဲ့တွေ့ပြီဆိုတာ ਨੇ ခဲခဲအားလုံးကိုအောင်ပြီလို့ပဲမှတ်လိုက်ပါပြီးတော့ဒီကညမတောင်းနေစုကိုလည်ဒီနေ့ပြည့်ပါပြီကျောင်းရဲ့စကားဝမ်းတာလိုက်တာရှင်ဒီနေ့ကလည်းတနင်္ဂနွေနေ့လည်းဖြစ်တယ်ဆရာလေးနာမည်ကလည်းကိုအောင်မြတ်တာဆိုတော့အောင်တိတ်အောင်နေခဲ့ရှင်ကျွန်တော်အကူရရှင်ပါကျွန်မစေတနာနှံလို့ပုံမြင်မဲ့သူတွေပေါ်ရဲလို့လည်းအမှန်ရှင်သူတော်ကောင်းမို့လို့နှကောင်းမတော်ပါဗျာ ဒါနဲ့အဲ့ဒီဂရီဘာဆိုင်ကြီးမှာဘလို့အနှောက်အယှက်အတားအဆီးမျိုးတွေရှိနေလဲဆိုတော့ကျိုးတို့သိအောင်ပြောပြပါတာဗျာဒီမှာဂရီဘာဆိုင်ကြီးကငကောင်းဆိုးဝါးရရှိတယ်လို့သူကပြောကြတယ်အဲ့အိမ်ကိုပဲမဲ့သူတွေရှိကြလို့ရှိတယ်မှာတော့အဲ့အိမ်ကိုစွန့်ခွာပေးကြတယ်ဒီအိမ်ရဲ့ပတ်သက်ပြီးတော့ကျွန်တော်ကြည့်ပေးစီရတယ် ที่เสียไอ้ชิเก้ก็ไม่ใช่เฮ้ยมาชูอยู่เลยมาไอ้เดี๋ยวนี้ด้วยซ้าเสียตอกเสียเปลี่ยนน่ะด่ากูไม่ล่ะด่าไว้นี่ตอชิ่ไอ้เดี๋ยวนี้บาดีใจตามาจ้องมาไม่ติดอ่ะฮะเมนูมันบามาแล้วไม่เล่ดาวบามาแล้วไม่ติด เออบามาไม่โดดแต่อันนั้นทีเดียวนานเดียวเนี่ยจွန်ซะဝင်กုန်ล่ะงาไอ้เดี๋ยวนี้ลาโลษิ่นนี่กะแลปูเรโลบ่ขอมิสิเนเนาะห่อแกบ่กุ้มไปเอ้โหเนเนบ่ว่าได้สิจุกกูโจเปียวทาจุกก็บามาติดาบ่ฮู้ลาเปียนมีดีไม่ติดูเมียก็เอ้ไม่ติดูตะลงเนี่ยมันหนีဝင်တော့มั้ยไม่เต็มไม่เช็ดมัดตางาไอ้เดี๋ยวนี้ลาโลษิ่นนี่อย่าสิเมนโตทะคินจี้โตไอ้โหลขอจ้าล่ะจ้ามาเลยตอจ้ามาเลย ไม่เอ๊ะนี่มาเสร็จแล้วนี่ไม่ได้ผิดไม่ผิดไหนกูกว่าด่าง่ายเลยผิดไหนไม่รู้
ောက်ดูดิเลยกว่าบากိစ္စอะไรงากระดีบาสั่นเนี่ยกระดีบาสั่นดารากระดีบาสั่นขะม้าโหดิเนเช่ไม้สากองเลยอ่ะค้านยินไหนค้านโหยอกกระดีบาสานี่ยောက်ไห่หนอขะม้าอหุจี้มั่นฮะเอ้างาซีวายลงงานกว่างางากระดีบาซะไปยองๆชวยจีซะไปยองๆงาจีวะงาลุบๆล่ะมึงจะบ่าวมาสั่นเฮ้ยခင်ဗျားပဲခင်ဗျားအထင်ရောက်တာကျုပ်တို့နဲ့မဆိုင်ဘူးအင်္ဂလိပ်နယ်ချဲ့နဲ့ပေါင်းပြီးတော့ကျုပ်တို့မျိုးချစ်ရဲဘော်တွေကိုတရင်ရောက်တာကျုပ်တို့နဲ့ဆိုင်ဟဲ့အဲ့တော့ခင်ဗျားရဲ့ယုံညံ့မှုတွေကိုရတန်းအကြံ့ရက်မရက်ဘူးဆိုရင်တော့ဘာမဟုတ်တဲ့မင်းတို့တပုံတွေကမြန်ငောက်လာပြီးချိန်လန်းဝါလာလာလုံးနေတယ်ဟဲ့အခုတခင်ကြီးတို့ရောက်တော့မှမင်းတို့အကုန်လုံးတနတ်စာမိကဒီနေချက်အာကိုမစိယောတခါရမျိုးဖြစ်မယ်ဟုတ်ကဲ့那那么多啊别这么没地方过没叫你的保护肯定给我叫过来短的链子你也给我挖来了别你们听见见三笔没给我叫过来那么塞狗你啊你老婆慢牛慢牛别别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 别พี่ๆๆเนี่ยน่ะล่ะกูน่ะบ่บ่มึงกูก็เลยดิแล้วเดนยาอียาเนี่ยอ่ะกูก็เองอ่ะหามาอยู่ซี้นี่ไปไม่แท้ท้ายมุล่ะนั่นแหละกูก็เลยตู่ไอ้เหล่านี้เราไม่ค้านไอ้เหล่าไอ้เหล่าฉิเนี่ยล่ะบ่กว่าฉิเด้ฉิเด้ปิสุดาลิกูก็คั่นญันน่ะถ้าบ่รู้ไอ้แม่มาบ่าไม่ค้านแม้ท่าล่ะนะกูก็ไอ้ฉิดิอ้าลงโหนี่ฉิเด้เล่สิมาอกูต้องป่มทาไปดิตาบ่าป่มอัดท่าอ่ะกูกูรู้แค่สิมาดิอ่ะก็มาสิลาล่ะหมูล่ะပြောရလိုက်တာချစ်သေးရေကိုကလေချစ်သေးလေးနဲ့ပတ်သက်လာလို့ရှင်အမြဲလိုပါရှိပြီသားအမြဲတမ်းလည်းလာနေချင်လားကိုကတကယ်အလုပ်ဒီမအားလို့ပါချစ်သေးရေနော်အလုပ်ဒီမအားတာလားဒါမှမဟုတ်နောက်တစ်ယောက်ရှိသွားနေရလားကိုကနော်ဟိုချစ်သေးကိုထားပြီးတော့နောက်တစ်ယောက်ရှိသွားလို့တော့ချစ်သေးကလိုက်တက်မှာမလီမလီမလီကြောက်စရာကောင်းလိုက်တာချစ်သေးရေအဲ့ဆိုကိုကကိုတက်မှာလားဟင်းကိုကကတော့ဘယ်တက်ရမှာလဲကိုကရဲ့ဟိုကိုကလေချစ်သေးရေဘဝကိုကချစ်သေးအရှင်သခင်กูกูอ่ะฉิเต้อ้าท่าอย่าบ้ากูกูเนี่ยมะลีပြောတတ်လိုက်จ้ะฉิเต้เอ้ยกูกูแลလीฉิเต้เนี่ยอดุดูเว้ยดิล่ะအခုဆိုလို့ရှင်กูกูอ่ะฉิเต้ကိုမမြင်ရင်မနေနိုင်နဲ့ဘောကရောက်နေအဲ့တော့ฉิเต้เนี่ยเนี่ยဝေးရမယ်ဆိုกูกูဘယ်လိုလုပ်နေရမှာလဲမသိပါဘူးတော့အခုလဲဝေးနေရနဲ့ဘာထူးလဲกูกูရဲ့တွေ့ရတော့လဲခိုးကြောင်ခိုးပဲฉิရတော့လဲတိတ်တိတ်ဘုံฉิอ่ะလွမ်းရရင်တော့လူတွေမသိအောင်တိတ်တိတ်လေးလွမ်းရတဲ့ဘုံပါกูกูရဲ့กูกูချစ်တဲ့ဘွားလေးနေဆိုင်တော့တက်ပါကူကူရဲ့ချစ်တဲ့ဝူကျူကကြီးလို့လာပါကူကူရဲ့ငိုဝနဲ့ချစ်တယ်ကူကူနဲ့ချစ်တယ်အတူတူနေကြတော့မှာပါအဲ့ဒီပြားဟောင်းရလေကူကူပြောလုံးလုံးအလွတ်တောင်းရနေပြီတကယ်တော့လေချစ်တယ်ရလေကူကူကိုချစ်မိတာကွာမှားတာလူတကားကလေဟိုလူမင်းငောဒီလူမင်းငောနဲ့ချစ်တယ်ကအဖေခံဘွားနဲ့နေနေရတာကူကူရဲ့တကယ်တော့လေချစ်သေးဘွားလေတေးလာတေးဖြစ်ဖို့ကောင်းတယ်တေးတော့မတေးလိုက်ပါနဲ့ချစ်သေးရေအခုဆိုလေအင်းရဟာရသူ့ယောဂနဲ့အင်းရထဲမှာဘုံဘုံလဲနေအဲ့တော့ဒီလိုလို့အခုကိုကိုပြန်လို့ရှင်ချစ်သေးကိုကိုနဲ့အတူပြန်လိုက်နော်ကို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 တကယ်ပြောရလားတကယ်ပြောတာဘောချစ်သေးကိုကိုရေမဖြစ်သေးပါဘူးအဲ့ဆိုချစ်သေးကိုလူရဲဝိုင်းပြီးတော့အပြစ်ပြောကြမှာပေါ့ချစ်သေးကြောက်တယ်လီသူ့ကိုပြုစုဖို့ခေါ်လာတာလို့ကိုကိုပြောမှာပေါ့ကိုကိုအဲ့ဆိုရင်ကိုကိုနဲ့ချစ်တဲ့နဲ့အတူတူနေရမှာပေါ့နော်ဒါဘောချစ်တဲ့
กูว่าเอ็งไปมาเลยมาเลยจ้ะสั่งเยอะกูมีที่แค่นี้ไม่ทันเลยมันเนาะมาเลยมาเลยมาใครจะชิดดีเลยมันไม่ได้วันนี้เราไม่อยู่เลยมามาสาธิตให้ฉันดูไว้ก็ต้องมีลูกจะสอบเราดู ไม่ช่วยอยู่เลยแม่จีละเช่นเช่นที่งูนี่ล่ะเว้ยแม่อะไรไม่ช่วยอยู่เลยสุดแล้วเนี่ยไล่ได้ไล่กูไม่ชิบยอเหตุเนาะจะมาคงลงโยกเอาไว้นะข้าจะไม่เอาเลยจีวะเชี่ยจะมาเพ่เพ่มาไม่ชิบ ที่รู้สึกว่ามีมีเยอะทวดชิดตีลูเรียบเยอะทวดได้ชิมพายลูนี่สู้ทวดตีเลยพี่เลยพี่จะไปเราไงตะขาเลยมิ้นลูเนี่ยไม่เสร็จไปอ่ะคุณนั่นไม่ใช่เด็ดอากูเมียวงาปูตาตุ่มพี่สุบีเลยนะตาลูตะมีดูเลยที่อันดีอ่ะพี่สุบีเลยไหมเออ อันนี้เบี้ยวสกาวน้าทำมาเนาะจ้าล่ะเก้คุณจ้าจ้าล่ะลุงอาเบี้ยวนี่เด้จ้าล่ะจ้าไปเพเพเอ้จ้าเองจ้าเลยได้ลุงเนาะเพเพอ่ะเพเพเบี้ยวได้สกาวน้ามาทำลูกเชียนใส่ตัวเด็ดเด้เพเพจ้าอุ้ยเด้เนาะโอเคเอ้อะกูมาป่วยอยู่ขนาดตัวเอาไหม อันนี้กรีบาซ่าเลยยาวเลยเหมือนกันนะกูเลยตัวเสียเสียชิดเลยตุลูกิวเซนเลยป่ะป่ะโอเคป่ะตุกูอ่ะกรีโอเคอารมณ์ไม่จ้าจ๋าเลยเนาะเชนูอารมณ์ กูอยากจะมาเล่าเธอไอ้ตัวเนี้ยจะมาเจอเรื่องสกาวอารมณ์น่าท้องจ้าเนาะจะมาเอากระเล้งกระสันลุลัวหรออารมณ์สิกขัดตะไบอภิพยาลังจำเบี้ยวมาบ่ได้ใจนี้นี่นี่ผิวใจนี่นู้นสกาวนี่พยาน่าท้องละอาเบี้ยวเราน่าท้องละสัวไอ้ใจเตี้ยมา ดีลูกเนี่ยอาเชงกาลาเรียกเจ้าดอกชะตีอารอพี่พี่เอเยต้าปีสุราเนี่ยพี่พี่มาชี้เอเยตนาพิศดีอยู่พอมาพ่อท้าทะเลสุราบุกเองชอบตะขาชอบตะขาเนี่ยอันยูมิวก็มีนี่อยู่แล้วเว้ยทำให้พี่พี่อ่ะไอ้เจ้าเนี่ย ไม่ร้องมันเปลี่ยวเปล่าไม่บางยาหรอกพี่พี่เนี่ยโดนชะตีอ่ะไม่จ้าพนักงานพี่มีเจ้าแล้ว
နောက်ကျတော့ဖဖေးရဲ့နောက်မင်းမကအောင်နှန်းစင်အောင်ပြောသူ့အမျိုးတွေပါဆိုပြီးအိမ်မောခေါ်တင်လာတယ်စိတ်တည်းနဲ့ဆုံးပါသွားရှာခဲ့တယ်။ why you ရှင်းပြီးသွား။ကြံတဲ့လူတွေဆက်ရှင်းလို့ကြံ။เสียแกเนี่ยหนูนี่ရှင်းมั้ยဆိုတော့คลีนโหบาตัดมาล่ะหิจูบินเข้าเองจูหมอกบามาจันရှင်းอ่ะมาบ่ดามาดีกรีบาสั่นเอ็งอ่ะจม้าละแท้หยอกล่ะมาไม่จ๋าเองดีกรีบาสั่นเอ็งอ่ะดีกรีบาสั่นอยู่จม้าบาสั่นกูย่ามาบ่เนาะจม้าบาสั่นกูย่าออกมาบ่พยาปี้เงินเพียงทุ่งเสียดาวอยู่อนิเนี่ยก็ดีเพลุไม่อ่ะจม้าติบาเลยရှင်ยีမြင့်มาတော့จาติอ่ะมาပေါ့เมเมจองစိတ်တော့ခါရောက်နေရတယ်จาတယ်กูกูเนี่ยညီညီอ่ะตุ้ยดิอั้นบีส่งทัวจาเพียงอยู่พี่พี่เนี่ยน้องแม้มาพี่พี่ป่วยหยองตั้วบีสู่กันเนี่ยแพ้ว่าหยองตั้วတော့ล่ะบีนั่นอยู่บายะจีเนี่ยအဲ့ဒီအချိန်မှာကျမတို့အိမ်မှာသမင်းချက်တဲ့အတော်ကြီးဟာဂရီဘာဆန်အိမ်မှာဆက်နေကျမကဒုက္ခရောက်မှာစိုးလို့ကျမကိုဒီအိမ်ကနေခေါ်ထုတ်သွားခဲ့ဖေဖေလေးသူမိမနဲ့တားရီတည်တဲ့အပြင်သမီးလေးပါထပ်ပြောက်သွားဒီဘာဆိုင်ကြီးကအိမ်နဲ့မတူတော့ပဲအရေခံကြီးတော့ဖြစ်သွားတော့တာရှင်ကောင်းကျိုးလူရာဆန္ဒရီ
thawara dukha yawa se thawara dukha yawa se wanai na khatha chana lubawa dukha pu mi rue ni phit pya ma ti ne a cho chang ne a su kaung de na li Nova dolla moha ne amau phong ni damya song yin san yi lo khan ni ne ne yao mi daya la aman ti ga ngin yin si mi tan daya kaung yu pyu me athan lan se man yi shi bwa ga parami tai sa pathan